ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ନାଗର ଗୋ, ହେ ମତେ ଗଲା ରାତି ହେ, ହେ ମତେ ଗଲା ରାତି ହେଲା ସପନ ନାଗର ଗୋ। କାଁ ବୋଲିକି ହେଲା? କାଁ ବୋଲି ଜାନଛ କାଁ? ହଏ ବାକୁ। ୱାଲେ ନ କାଁ ସେ? ଧୀରେ ଧୀରେ ଆସ ଗୋ ଧନ ଆସ। କଲେ କଲେ ଆସ ଗୋ ଧନ ଆସ। ଆରେ ଦମ ଅଛେ ବେଲେ କାଏଁ ଆମର୍ ସାଙ୍ଗେ ନାଚ। ଆରେ ଦମ ଅଛେ ବେଲେ କାଏଁ ଆମର୍ ସାଙ୍ଗେ ନାଚ ଗୋ। ଛାତି ମୋର ଫାଟି ଯାଉଛେ ଏ, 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 କମଲା। ଧୀରେ ଧୀରେ ଆସ ଗୋ ଧନ ଆସ। କଲେ କଲେ ଆସ ଗୋ ଧନ ଆସ। ଇ ଛାଡ଼େ ଯେତେ ଲୋକ୍ ପ୍ରେମ କରୁଛ, ଯେତେ ସ୍ନେହ କରୁଛ, ସମସ୍ତେ ଆସବାକେ ପଡ଼ବା। ଯେତେ ମା ବହେନ୍ ମାନେ ଅଛନ୍, ସମସ୍ତେ ଆସବାକେ ପଡ଼ବା। ସମସ୍ତେ ଯଦି ନାଇଁ ଆସେ, ତାର କକା, ବବା, ମା, ମାଉସୀ, ତାର କାକି, ବବେଇ ଯେତେ ବି ଅଛନ୍, ଯେତେ ଛୁଆକେ ପ୍ୟାର କରୁଛ, ଟିକେ ଏବେ ଜଣା ପଡ଼ବା। ସମସ୍ତେ ଆସିକରି ଆମର ଇ ଷ୍ଟେଜରେ ଟିକେ ନାଚବାକେ ପଡ଼ବା, ତାହେଲେ ଯା ଛୁଆ ଦେମୁ। ଛୁଆର ବାପା ତ ଆସିଛନ୍। ଆସିଛନ୍। ହେଲେ କାହାକେ ଡାକମା ଜାନଛ କା? ତାକର ମାକେ କେନେ ଛାଡ଼ି ଦେଇଛନ୍? ହଏ। କେନ? ହେ ଛୁଆର ମାମୁଁ ମାନେ ସଭେ ଆସ। ହେ ଛୁଆର ଅଜା ତମେ ଆସ। ହେ ଛୁଆର କକା ବବା ସଭେ ଆସ ହୋ। ଆର୍ ବାଉଁଶ ଲେମା ଆଉ ରସ। ଆର୍ ଛୁଆର ମାଉସୀ ମାନେ ଯାହା ଅଛ ଆସ। ଆହୋ। କାଣା ମାନ୍ୟ ଧାନ୍ୟ କରସୁ କାମ। ହେ ସାଙ୍ଗେ ଆନିଥିବ 5500 ହୋ। ଆର୍ ବାଉଁଶ ଲେମା ରସ। ଆର୍ ଝରିରେ ଝରା ସିନି ମିନି ଉଦେ ତୋରା। ଆର୍ ଝରିରେ ଝରା ସିନି ମିନି ଉଦେ ତୋରା। ଆର୍ ଛୁଆ ଲାଗି ହେବ ଜୁଆ ପହରା। ଛୁଆ ଲାଗି ହେବ ଜୁଆ ପହରା। ଇ ବାବୁ ଲାଗି ହେବ ଜୁଆ ପହରା। ଛୁଆ ଲାଗି ହେବ ଜୁଆ ପହରା। ଝରିରେ ଝରା ସରଗେ ଉଡୁଛେ ତାରା। ଏ ଝରିରେ ଝରା ଘଡ଼ି। ଆର୍ ଝରିରେ ଝରା ଘଡ଼ି ମାରି ଉଡେ ତରା। ଏ ଝରିରେ ଝରା ଘଡ଼ି ମାରି ଉଡେ ତରା। ଏ ଛୁଆ ଲାଗି ତମେ ଜୁଆ ପହରା। ଆର୍ କେତେ କରୁଛ ଗୋ ତମେ ନଖରା। ଆର୍ ଛୁଆ ଲାଗି ହେବ ତୁମେ ରହରା। କେତେ କରୁଛ ଗୋ ତୁମେ ନଖରା। ଝରିରେ ଝରା ସିନି ଉଡି ଉଡେ ତରା। ଝରିରେ ଝରା ଖପର ଉଡେ ଉଡେ ତରା। ଝରିରେ ଝରା କେବେ ଆସ ଆମର ପରା। ଝରିରେ ଝରା ବୁଲି ଆସ ଆମର ପରା। କାଣା ହେଇଛେ ଜାଣିଛ? କାଁ ହେଇଛେ? ଆରେ ଝରିରେ ଝରା ଜଲଦି ଜଲଦି ଆସ ତୁମେ। ଝରିରେ ଝରା ଜଲଦି ଜଲଦି ଆସ ତୁମେ। ଅଜା ଆଇ କକା ମାମୁଁ ଜେଜେମା। ଆରେ ଅଜା ଆଇ କକା ମାମୁଁ ଜେଜେମା। ଜଲଦି ଜଲଦି ଆସ, ଛୁଆକେ ନେବ ଗୋ ଜେମା। ଆରେ ଜଲଦି ଜଲଦି ଆସ, ଛୁଆକେ ନେବୁ ଗୋ ଜେମା। ଆରେ ଜଲଦି ଜଲଦି ଆସ, ଛୁଆକେ ନେବୁ ଗୋ ଜେମା। ନାଇଁ ଆସଲେ, ସମସ୍ତେ ନାଇଁ ଆସଲେ, ଛୁଆ ନାଇଁ ତ। ଯଦି ସମସ୍ତେ ଯଦି ନାଇଁ ଆସଲେ, ଛୁଆକେ ନେଇକରି ଯିମୁନ। ଜଲଦି ଆସ, ସମୟ ନାଇଁ। ଜଲଦି କରି ଆସ ତୁମେ। ହଉ, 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 ହଉ। ଝରି ରେ ଝରା, ଜଲଦି କରି ଆସ ତୁମେ। ଆର୍ ଦେମୁ କି ନାଇଁ ଦେମୁ ଭାବୁଛ ମନେ। ହଉ, ହଉ, ହଉ। ଆର୍ ଦେମୁ କି ନାଇଁ ଦେମୁ ଭାବୁଛ ମନେ। ଝରି ରେ ଝରା, ଜଲଦି କରି ଆସ ତୁମେ। ଆର୍ ଝରି ରେ ଝରା, ଜଲଦି କରି ଆସ ତୁମେ। ଆର୍ ଦେମୁ କି ନାଇଁ ଦେମୁ ଭାବୁଛ ମନେ, ଦେମୁ କି ନାଇଁ ଦେମୁ ଭାବୁଛ ମନେ। ଝରି ରେ ଝରା, ଜଲଦି କରି ଆସ ତୁମେ। ଝରି ରେ ଝରା, ଜଲଦି କରି ଆସ ତୁମେ। ଝରି ରେ ଝରା, ଜଲଦି ଜଲଦି ଆସ ତୁମେ। ହେଲେ ଆର୍ ଝରି ରେ ଝରା, ଦିଅ ତୁମେ ଜଲଦି କରି। ଆର୍ ଝରି ରେ ଝରା, ଦିଅ ତୁମେ ଜଲଦି କରି। ଆର୍ ଜଲଦି କରି ଗଲେ ଯିମୁନ ଫେରି। ଆର୍ ସକାଲ ପାଇଲେ ଆମେ ଯିମୁନ ଫେରି। ଝରି ରେ ଝରା, ଦିଅ ତୁମେ ଜଲଦି କରି। ଆର୍ ଝରି ରେ ଝରା, ଦିଅ ତୁମେ ଜଲଦି କରି। ପିୟୁଷର ଅନ୍ନପ୍ରାଶନ ଉପଲକ୍ଷେ ଏଇ ହାରେ ଦିଲ ମିକ୍ସଚର ଦଣ୍ଡ ନୃତ୍ୟଟା ହେଉଥିଲା। ଆଉ ଏଇ ଛୁଆର କଲ୍ୟାଣ କରୁ ସେହି ମା ଦକ୍ଷିଣକାଳୀ, ସେହି ମା ସୁରେଶ୍ୱରୀ, ସେହି ମା ସମଲେଶ୍ୱରୀ। बोलो भाई प्रेम से, बोलो भाई प्रेम से, बोलो भाई प्रेम से। ଏଇ ଗାଁର କଲ୍ୟାଣ ହଉ, बोलो भाई प्रेम से। ଏହି ଗାଁର ଦେବାଦେବୀ ଘଣ୍ଟ ଗୁଡ଼େ ରଖିଥିବ, बोलो ଆନନ୍ଦେ କେବା। ଏଇ ଆଜ୍ଞା ଗୁରୁଜନଙ୍କର ସବୁବେଳେ ଆଶୀର୍ବାଦ ଥାଉ, बोलो ଆନନ୍ଦେ କେବା। ଯେତେ ଦଣ୍ଡ ଦେଖୁଥିବା ମା ମାଉସୀଙ୍କର ମନସ୍କାମନା ପୂର୍ଣ୍ଣ ହଉ, बोलो ଆନନ୍ଦେ କେବା। ଯେତେ ଦଣ୍ଡ ଦେଖୁଥିବା ସେହି ଛୁଆମାନଙ୍କର କୁନି କୁନି ସେଇ ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦେଉ, बोलो ଆନନ୍ଦେ କେବା। बोलो भाई प्रेम से, बोलो भाई प्रेम से, बोलो भाई प्रेम से। जय माँ भवानी की, जय माँ भवानी की, जय माँ भवानी की।